መርሐባ ብኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ለዐባይ ርሱም። ምን ኮሮና መራዐየት ገብእ ለጸንሐው መዋጥኒን እንዴ ሐየው ሳርሐው። እት አቅሊም ምግብ ዮም ዓመት ዝያድ 1,200,000 ዕጨት ክምሰል ሸተለት ሐበረ። መሕበር ወጠን ወለድ አንሳት አቅሊም ጋሽ ባርካ ቅድረት አንፋሩ ጠውር ህላ። እት እድንያይ ዕልብ ናይላ እብ ሳፍራ ልትጀረስ ለዐለ አዳም ወስክ ህላ። ሱርያ ሀለዮት ዴሽ አሜሪካ መቃወመት ትርድት ሳድፍ ክምሰል ህሌት ሸርሐ። ቀጠር ወፓክስታን እት ኩሉ መጃላት ዕላቀተን እግል ለአደቅባ አተፈቀየ። አዜ ምን አርእስ አክባር እት ተፋሲል አክባር። ሰልፍ ኩሉ ሐብሬ ምን ውዛረት ዓፍየት። ኮሮና ቫይረስ እንዴ ረክበዮም እት አቅሊም ምግብ መራዐየት ገብእ እሎም ለጸንሐው ሐምስ መዋጥኒን እንዴ ሐየው ትሳርሐው። እብ አሳስ እሊ፣ ዓም ዕልብ ናይላ እብ ኮሮና ለትጸበጠው እስክ ዮመቴ 10,149 ባጽሕ ሀለ፣ 10,046 ምኖም እንዴ ሐየው ለትሳርሐው ወ103 ህዬ ለትወፈው ቶም። ውዛረት ዓፍየት፣ 25 ኦገስት ሰነት 2022። እት አቅሊም ምግብ ከረም ዮም ዓመት ምን አንበተት ዝያድ 1,200,000 ዕጨት ክምሰል ሸተለ ፈርዕ በዐል ሰልጠት ዕጨይ ወሐይዋን ከደን ሐበረ። ለስዕ መራክዝ ዳለ ሸትል 63 ምን ምእት እብ መዕያ፣ 13 ምእታይት እብ ፊራሮ ደራሰ፣ 20 ምእታይት እብ መአሰሳት ወ4 ምእታይት እብ አፍራድ ክምሰል ሸተለ መስኡል ለፈርዕ አሰይድ አብርሃም ተክሉ አትአመረ። ደራሰ እት 49 ንቃጥ ወ33 አምዒላት፣ 223 ኪሎ ሜትር አሽረዓት ክምሰል ሸቀው፣ ወ71 ኪሎ ሜትር ክምሰል አስነው፣ 106,000 ሕፈር እንዴ ሐፍረው ህዬ፣ 33 ጅንስ ዕጨይ ክምሰል ሸትለው፣ ወዝያድ 26,000 ዕጨት ክምሰል ሸየቀረው ተአመረ። እምበል እሊ፣ ቀደም ከረም እት ምዴርየት ሰረጀቃ ባካት ደንበዛውል፣ ከም ፈደራልየት ሸቀላ ለነዘመቱ 31 መአሰሳት ለሻረከ ዲቡ ወራታት አሽረዓት ገብአ ወዝያድ 50,000 ሸትል ሸተለ። እት ደንጎባ ሸዐብ እት ባካቱ ወድዩ ለህለ ኬዋ ወለሸተለ ዕጨይ እግል ልታብዕ አሰይድ አብርሃም መትፋቀዲ ቀደመ። ፈርዕ መሕበር ወጠን አዋልድ አንሳት አቅሊም ጋሽ ባርካ ቅድረት አንፋሩ እግል ልጠውር እብ አውለውየት ከድም ክምሰል ሀላ ሐበረ። መስኡለት ለፈርዕ አሰይዳ ይሕደጋ ዮሃንስ እት ዐደት ከቲመ ናይላ ምን ዮም 15 እስክ 18 ኦገስት ለገብአ ታሂል እዳረት ወሰልጠት ናይለ መሕበር ጠወሮት አንፋሩ አህምየት ክምሰል ለህይበ አከደት። ጽበጥ ናይለ 53 መስኡሊን ለመሕበር እት ምዴርያት ወአንፋር መክተብ መርከዚ ለአቅሊም ለሻረከ ዲቡ ተእሂል፣ እዳረት አዳም ወወቅት፣ አግቡይ ጽብጠት ማል፣ ወሳይቅ ዕሪት ወሰልጠት ሸምል። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል እብ እንክራ፣ በቃዐት እዳረት ወሰልጠት አህዳፍ ለመሕበር ክምሰል ሰርግል አፍሀመት። ለደረሰ እብ እንክረን ለተእሂል እት አምር እንደ አተንከበያ እብ በቃዐት እግል ልሽቀያ ክምሰል ሰድየን አከደያ። እሰኔ አስባብ ወመደረት ጀራይም ወዝልም ወዳፍዐቱ ለከስስ ደርስ እግል ደራሳ ወሽባን ተሀየባ። ቃእድ ፖሊስ ምዴርየት ሰነይ ካፒተን እስቲፋኖስ ኪዳኔ ዲብ ሀበየ ሐብሬ፣ እት አወለይት ክፍለት እለ ሰነት ምነ ገብአ 143 ጀራይም፣ 116 በህለት 81 ምእታይት እብ መዓወነት ሸዐብ ክምሰል ጸበጠው አከደ። መብዝሖም ምን 13 እስክ 18 ሰነት ለዐማሮም ሰበት ቶም፣ ዋልዴን አጀኒቶም እብ ዋጅብ እግል ልረቡ ወእብ ብቆት ነድ ሕሳቦም እግል ልውደው አትፋቀደ። እት ክፍለት እለ ሰነት እለ፣ እት ፖሊስ ምነ መጽአ 131 ለበዳ ሙምተለካት እት ሰብኡ ክምሰል አቅበለ፣ 46 እግለ ረክቦም ክምሰል ተህየበ፣ 19 እግል ሕኩመት ክምሰል ተህየበ፣ ወ38 ልትጻረግ ክም ሀለ አሸረ፣ ወእሊ ዓዳት እግል አተላሌ አትፋቀደ። ብቆት መካይን እግል ልንቀስ ሸርሕ እንዴ ሀበ ህዬ፣ ዐጀላት ለሰውጎ ደረሰ፣ ቃኑን ትራፊክ እግል ለሐሽሞ ወምስል ፖሊስ እግል ልትዓወኖ ትላከ። መሽተርከት ህዬ ለደርስ ፈሀም ሰበት ወቅል እግል ለአተላሌ ትፋነው። እት 17 እዳራት ደዋይሕ ምዴርየት ግንዳዕ ምን ወርሕ ሰቡዕ እስክ እለ ለአተላሌ ለሀለ ወራታት ሕፍዘት ማይ ወጨበል ወአትሳናይ ጽርግያ ልትሰርገል ክምሰል ሀላ መስኡል ዐማር እቅትሳድ አሰይድ ዳንኤል ብርሃኔ ሻርሐ። ለእት እዳራት ደዋይሕ ሸባሕ፣ መትከል አብየት፣ ዐድ ሹማ፣ ደንገሎ፣ ጋሕቴላይ፣ ደማስ፣ መሐባር፣ ለዓይተን፣ ፍሸይ ምራረ፣ ነፋሲት ወመዲነት ግንዳዕ ገብእ ለሀላ ኬዋ፣ ሽቅየት ወአትሳናይ አክረት፣ አሸረዓት፣ አጀርፍት፣ ዐግምት፣ ሸትል፣ አትሳናይ ጽርግያ ወወርክዮት ድበት ክምሰል ሸምልመ አከደ። እንዴ አትለ ህዬ ደዓም ለሸተለ ዕጨይ አስል 50 ምእታይት ክምሰል ተዐወተ፣ እት መሐበር ላኪን ለልትሐመድ ሰበት ኢኮን፣ ምህኒን ሐርስ እግል ልድረሱ ትፋነክ ሀላ። እት መዲነት ግንዳዕ ምን ሳሳት ለልትከረው ሓይዝ አብያት እግል ኢልአፍርስ መናድቅ ልትበነ ክምሰል ሀላመ አሸራ። ምሽተርከት ህዬ ለኬዋ አጊድ እግል ለአትምሞ ልጅህዶ ክምሰል ህለው አከደው። ሓይሳም መተቅብለትና አክባር ቀበት ዐድ ዲብ እል እንዴ አትመምና፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ እድንያ ሰፍራ ለልትረአ ዲበ ጋበት ህሌት። እት እድንያ ዕልብ ናይላ እብ ሰፍራ ለልትጀለፍ ለህለ አዳም ምን ሰነት 2019 ወሓር ዕጹፍ ክምሰል ወሰከ ሙነዘመት ምጅልስ ቅራን አከደት። እትሊ እዋን እሊ፣ ዕልብ ሱፍርያም 345 ሚልዮን አንፋር ባጽሕ ክምሰል ህለ፣ ሰበቡ ህዬ ተቅይር ጀው ወገሽለት ኮሮና እት ገብእ፣ ሐድ ስስ ወሬሕ ዋዲ ለህለ ሐርብ ዩክሬን ወእት ረአስ ሩስያ ገብእ ለህለ ትሉሉይ መንዕ መለሐለት ክምሰል ኬለመያ ተአመረ። እብሊ፣ እት ዕልብ ሱፍርያም ልትርኤ ለህላ ወሱክ፣ እግለ እስክ ሰነት 2030 ሰፍራ ወመደረቱ ምን እድንያ አብደዮት ለልብል ኤታን እግል ለዐናቅፉ ክምሰል ቀድር ምኤምረት ለአሽሮ። እት ሱርያ ሀለዮት ዴሽ አምሪካ መቃመት ትርድት ሳድፉ ክምሰል ህሌት ሸርሐ። ዮም 25 ኦገስት እት ሱርያ እት ረአሰ ለልትረከበ ዐሳክር አምሪካ ህጁም ሰዋሪክ ክምሰል ገብአ ወዝያድ ሰለስ ዐሳክር አምሪካ ክምሰል ተሓከረውመ ተአመረ። እሊ ህጁም በሊስ ናይለ አምሪካ ማሌ እተ ባካት ለወዴቱ ህጁም ጠያራት እግል ልግበእ ክምሰል ቀድርመ ልትቀየም። አምሪካ እተ ባካት ለህለው መኢደት ኢራን ላቶም ሙሰልሒን ክምሰል ሀጅመት ወኢራንመ እርሃብ እት ትብል ክምሰል ሰቀቱ ልትአመር። አምሪካ ሱርያ ለትወድዩ ዘማተ አርዛቅ እግል ተአድምን እተ ዐድ ትሉሉይ ህጁማት ክምሰል ወዴ ወኢመስኩበት ክምሰል ከልቅመ ልትሸረሕ። ናይ አክር ከበር ቀጠር ወፓኪስታን። ቀጠር ወፓኪስታን እት ኩሉ መጃላት ዕላቀተን እግል ለአደቅባ አተፈቀያ። ርኢስ ውዘራእ ፓኪስታን ሻህባዝ ሸሪፍ ማሌ 24 ኦገስት እት አደውሐ ምስል ሰብ ሰልጠት ቀጠር እተ ወደዩ ህድግ፣ ክልኤ ለድወል እት መጃላት ክሰት ረአስማል፣ ተጃረት፣ መዋሰላት፣ ድፋዕ፣ አምን ወብዕድ እትፋቃት ፈርመያ። ቀጠር እት ፓኪስታን ዝያድ 3 ቢልዮን ዶላር ለዐውሉ ክሰት ረአስማል እቅትሳድ እግል ተውዴ አተፈቀት ከህሌት። እትፋቃት እደ ጋብእ እቱ ለሀለ እቅትሳድ ፓኪስታን እት ሐሰሰዮት ዶር ክምሰል ወዴ ልትሸረሕ። እምበል እሊ፣ ክልኤ ለድወል እት ካፍሖት እርሃብ ክምሰል ልትሳደያመ አከደያ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ምን ኮሮና ቫይረስ መራዐየት ገብእ እሎም ለጸንሐው ሐምስ መዋጥኒን ደሓይ ወትሳርሐው። እተ አቅሊም ምግብ ዮም ዓመት ዝያድ 1,200,000 ዕጨት ክምሰል ሸተለት ሐበረ። መሕበር ወጠን አወልድ አንሳት አቅሊም ጋሽ ባርከ ቀድረት አንፋሩ ጠውር ህላ። እት እድንያ ዕልብ ናይላ እብ ሰፍራ ልጀረስ ለህለ አዳም ወስክ ህላ። እት ሱርያ ሀለዮት ዴሽ አምሪካ መቃወመት ትርድት ክምሰል ሳድፉ ህሌት ሸርሐ። ቀጠር ወፓኪስታን እት ኩሉ መጃላት ዕላቀተን እግል ለአደቅባ አተፈቀያ። ሓይሳም መተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ ወዲብ ባብዕ ታርፍ ለሀላ በራምጅና እግል ነዐዴኩም ቱ።